ກຳລັງນັ່ງລໍບາດນີ້ພີ່ນ້ອງເອີຍ. ກຳລັງຕຽມມັດຜົມມັດຫຍັງຢູ່ ເຫຼືອແຕ່ແມ່ຕູ້ບາດນີ້ ມາຮອດປະມານ 10 ໂມງໜ້ອຍໆນີ້ແຫຼະ ມາຮອດພີ່ນ້ອງເອີຍ. ນີ້ແຫຼະກະເຫຼືອຄົນສຸດທ້າຍແລ້ວບໍ່ ຄິວສູງ ພໍດີແລ້ວ ມັນບໍ່ທັນຮອດຄິວ ເພິ່ນກໍບໍ່ຮ້ອງຄືເກົ່າພີ່ນ້ອງ ເຫຼືອຜູ້ດຽວ. ຈັກໜ່ອຍເພິ່ນຮ້ອງກໍເຂົ້າໄປ ກຳລັງ ເລືອດເດີຍາຍ ກຳລັງຊິ 11 ໂມງ ເລືອດເພິ່ນຢົດ ອອກມາ ກະດາດເຮົາບໍ່ມີບໍ່? ມີຢູ່ ໃຫ້ເພິ່ນເຊັດຕິ. ໄປແລ້ວພີ່ນ້ອງ ຮຽບຮ້ອຍ ເຫຼືອແຕ່ເຮົາສອງຄົນບາດນີ້. ຟັງເບິ່ງແມ່ຕູ້ ຄັນວ່າເພິ່ນໂອເຄແລ້ວກະ ເພິ່ນດູດເລືອດອີ່ຫຍັງອອກແລ້ວ ບ່າວລີກໍຊິແລ່ນໄປເບິ່ງບັນຊີບາດນີ້ເນາະ. ດຽວຊິໄປຊື້ເຂົ້າມາກິນກ່ອນຫັ້ນແຫຼະ ຊື້ເຂົ້າມາສູ່ກັນກິນກ່ອນ. ເອົາ ບໍ່ທັນກິນເຂົ້າຢູ່ ໃຜກໍໄດ້ ເຂົ້າກິນນ້ຳແລ້ວກໍຊິໄປເບິ່ງບັນຊີວ່າເປັນແນວໃດນະພີ່ນ້ອງເອີຍ. ວ່າຊິໄດ້ຫຼືບໍ່ໄດ້ ຫຼືແນວໃດ ກໍຈັ່ງລຸ້ນນຳກັນອີກເທື່ອໜຶ່ງ. ເມື່ອຍພີ່ນ້ອງເອີຍ ເມື່ອຍນຳແມ່ນີ້ກໍພໍແຮງ ມັນຍັງມີແນວອີກ ລຸ້ນອີກ ມື້ນີ້ວ່າຊິເປັນແນວໃດເນາະ. ໄປພີ່ນ້ອງ ພາກັນກິນເຂົ້າກ່ອນບາດນີ້ເນາະ. ເຂົ້າກ່ອງ ລົງໄປຊື້ເຂົ້າກ່ອງຢູ່ໜ້າໂຮງບານນີ້ແຫຼະ ມາກິນຜູ້ລະກ່ອງ ຜູ້ລະຖ້ວຍກ່ອນ. ກຳລັງຖ້າຕູ້ແມ່ ເພິ່ນກຳລັງຕຽມດູດເລືອດລາວຢູ່. ຊື້ເຂົ້າຜັດວຸ້ນເສັ້ນ ເພາະວ່າເພິ່ນກິນເຜັດບໍ່ໄດ້ ນີ້ກະໂລກກະເພາະ ແລ້ວກະຜັດຂະແໜງບໍ? ຂະແໜງ ກັບໄອ້ຕາ ກັບນ້ຳເປົ່າ ເບິດ 200 ບາດນີ້ກໍໄດ້. ໄຂ່ດາວພ້ອມບໍ່ໄດ້ເລີຍ. ເອົາຫົວໄກ່ນີ້ ຊີ້ນໄກ່ ກິນ ກິນ ຊື້ເຂົ້າມາເພີ່ມບາດ. ໂອ້ ຍັງບໍ່ພໍ. ກິນ ກິນ. ຂາວນ້ຳມັນພີ່ນ້ອງເອີຍເນາະ ຂາວນ້ຳມັນ ນ້ຳມັນຂຶ້ນ ເຫັນລິດລະ 48 ບໍ່ ມັນຄືຄ່າວໆເບິ່ງ ເຫັນຜ່ານໆກີ້ນີ້ ກະຊິແມ່ນ. ກິນ ກິນ ແຊບຢູ່ບໍ່? ມາເດີພີ່ນ້ອງ ກິນເຂົ້ານຳກັນ ກິນເຂົ້າ ກິນເຂົ້າ ຖ້າຕູ້ແມ່ພຸ້ນແຫຼະ ບ່າຍ 2 ບ່າຍ 3 ພຸ້ນແຫຼະ ເວລາເກົ່າ ຄັນວ່າບໍ່ມີບັນຫາຫຍັງກໍໄດ້ແມ່. ຮອດບ້ານກໍ 4 5 ໂມງພີ່ນ້ອງເອີຍ. ປະລູກສາວໄວ້ນຳປ້າຄືເກົ່າມື້ນີ້ ປະໄວ້ນຳປ້າມົນ ເມຍລຸງເຮີມຫັ້ນແຫຼະ. ຈັກເພິ່ນຊິເປັນແນວໃດລະ ແຕ່ວ່າຮອບທີ່ແລ້ວກະໄຫ້ຢູ່ເລັກນ້ອຍ ຮອບນີ້ ຢາກລົງຈາກລົດ. ຈັກກໍໄດ້ເນາະ ແມ່ແບບນີ້ກັນເດີ. ຄັນວ່າເລື່ອຍນີ້ຊິຮູ້ແລ້ວ ໜ້າໝູດໜ້າງໍຢູ່. ລາວກຳລັງຕື່ນນອນນີ້ເດ້ ປຸກລາວແຕ່ເຊົ້າ. ເອົາໄປຊື້ເສື້ອງາມມາໃຫ້ເດີ ເອົາແບບມີກາຕູນ. ຢາກໄດ້ມີກາຕູນຕິ. ໄປຫາຊື້ເພິ່ນແຫຼະ. ຊິໄດ້ຍາຍໄດ້ສົ່ງ. ໄດ້ສົ່ງບໍ່? ໄດ້ສົ່ງ. ຫຼານນີ້ ຫຼານນີ້ ຊິໄປເບິ່ງມາໃຫ້ລາວ. ໄດ້ສົ່ງ ໄດ້ຢູ່ແລ້ວ ສົ່ງ. ໄປຢາກລົງສິນມາ ຊື້ໃຫ້ລາວ ຕັດບໍ່ໄດ້ເປັນຂາສັ້ນບໍ່ໄດ້. ຕັດເອງ. ດຽວລໍລຸ້ນນຳກັນ ຊິເປັນແນວໃດພີ່ນ້ອງເອີຍ. ຊິແມ່ນຮອບທີເທົ່າໃດແລ້ວ ລາວຟອກ ຍັງບໍ່ໄດ້ນັບເບິ່ງ ເປັນ 10 ແລ້ວບໍ່ນີ້? ບໍ່ ໝໍຫຼາຍຮອບ ອາທິດນີ້ກໍສາມເທື່ອນີ້ແຫຼະ ບ່າມື້ມາ. ແລ້ວກໍຮອດລະ 10 10 ກໍບໍ່ 10 ກໍ 11 ນີ້ແຫຼະ. 10 ປາຍແລ້ວຈ້ະ ບໍ່ໄດ້ນັບເບິ່ງ. ເຫັນມາສະບາຍແລ້ວ. ບໍ່ ຊ່າງວ່າ ຢູ່ພຸ້ນສີ່ເນາະ ຢູ່ພຸ້ນນັ້ນສີ່ ແຕ່ວ່າຍັງບໍ່ທັນພໍເດືອນພີ່ນ້ອງ ປະມານວັນທີ 10 ນະ. ເຮົາເຮັດເລີ່ມຕົ້ນວັນທີ 10. ແມ່ນ ວັນທີ 10 ວັນທີ 10 ຊິຮອດນີ້ກໍແມ່ນເດືອນໜຶ່ງ. ຕອນຮອດເດືອນ ທີ 10 ມີນານະ 10 ເມສາ ອີກຫ້າຫົກມື້ກໍແມ່ນຮອດເດືອນພໍດີ ຕູ້ແມ່ຜູກຟອກມານີ້ ຖືວ່າອາການລາວກໍເລີ່ມສົດຊື່ນຂຶ້ນຫຼາຍຢູ່ ສຳລັບອາທິດນີ້ເດ້ພີ່ນ້ອງ. ລອບນີ້ມາຟອກສອງສາມເທື່ອ ຖືວ່າໂອເຄຂຶ້ນຫຼາຍ. ຟັງເບິ່ງລອບນີ້ວ່າຊິເປັນແນວໃດ. ເພິ່ນດູດເລືອດແລ້ວບໍ່ກີ້ນີ້? ອອກແລ້ວ ອອກແລ້ວບໍ່? ເອີ ໄຄຢູ່ຊະ ຍັງບໍ່ທັນໄດ້ເຂົ້າເບິ່ງເນາະ. ພັນນິບໆ ອັນນັ້ນກະດາດຫໍ່ເຫັນນະ. ລອງເບິ່ງ ລອງເບິ່ງພີ່ນ້ອງ. ໄປກິນເຂົ້າກ່ອນ ບາດນີ້ຂໍອະນຸຍາດກິນເຂົ້າກິນນ້ຳກ່ອນເດີພີ່ນ້ອງເດີ. ໂອເຄ ພີ່ນ້ອງເອີຍ ເຮົາຊິພາກັນໄປທະນາຄານບາດນີ້. ທາງຕູ້ແມ່ເພິ່ນກໍຖືວ່າໂອເຄ ລຽບຮ້ອຍດ້ວຍດີ ເພິ່ນດູດເລືອດນີ້ຍັງອອກປົກກະຕິເນາະ. ແລະເຮົາຊິໄປດຳເນີນການເລື່ອງທະນາຄານບາດນີ້ ຊິເປັນແນວໃດກໍຈັ່ງຊິມາແຈ້ງພີ່ແຈ້ງນ້ອງອີກເທື່ອໜຶ່ງເນາະ. ຖາມວ່າເປັນຫຍັງບ່າວລີຕ້ອງເວົ້າເລື້ອຍ ເວົ້າເລື່ອງທະນາຄານ ເວົ້າອອກຄລິບ ເພາະວ່າໜຶ່ງໃນຫັ້ນຄືມັນມີເງິນຂອງຜູ້ໃຫຍ່ທີ່ເພິ່ນຊ່ອຍມາເນາະ. ເງິນຜູ້ໃຫຍ່ທ່ານໜຶ່ງເພິ່ນຝາກມາຊ່ອຍແມ່ບ່າວລີ ຄືເງິນແມ່ແຄດທີ່ບ່າວລີເວົ້າໄປໃນລອບກ່ອນໆຫັ້ນແຫຼະ ແລ້ວກະເງິນຜູ້ໃຫຍ່ອີກທ່ານໜຶ່ງເພິ່ນຝາກມາຊ່ອຍເຄສຢູ່ເຊໂປນ 5,000 ບາດ ກໍຍັງຄ້າງຢູ່ໃນຫັ້ນ. ແລ້ວກໍບ່າວລີເອົາເງິນສ່ວນໂຕບ່າວລີອອກກ່ອນແລ້ວໂຕນະເນາະ. ແຕ່ວ່າເງິນທີ່ຍັງຄ້າງຢູ່ໃນຫັ້ນກໍມີເງິນບ່າວລີຈຳນວນໜຶ່ງ ປະມານໝື່ນກວ່າບາດ. ເງິນເພິ່ນຊ່ວຍເຫຼືອຫັ້ນຫຼາຍກວ່າ ປະມານ 30,000 ປາຍ ເງິນທີ່ເພິ່ນຝາກມາຊ່ອຍຫັ້ນນະ. ບ່າວລີກໍເລີຍຈຳເປັນຕ້ອງໄດ້ເວົ້າເລື້ອຍໆ ເພາະວ່າມັນຍັງບໍ່ທັນໄດ້ ເຮົາກໍຕ້ອງແຈ້ງວ່າມັນຍັງບໍ່ໄດ້ ມັນຕິດໂຕນີ້ໂຕນີ້ຫັ້ນນະພີ່ນ້ອງເອີຍ. ແລ້ວຖ້າມັນໄດ້ເຮົາກໍຊິແຈ້ງວ່າມັນໄດ້ເນາະ. ດຽວໄປດຳເນີນການເບິ່ງນຳກັນກ່ອນວ່າເປັນແນວໃດ ກໍຈັ່ງຊິມາແຈ້ງພີ່ແຈ້ງນ້ອງອີກເທື່ອໜຶ່ງເນາະ. ວ່າເພິ່ນຕ້ອງການຫຍັງ ເອກະສານຫຍັງອີກ ເຮົາກໍຊິໄປເບິ່ງເນາະ ວ່າຈັ່ງໃດ ກໍຈັ່ງຄ່ອຍວ່າກັນ. ອັນນີ້ກໍໄດ້ ຫຼາຍຄົນວ່າແນະນຳໃຫ້ບ່າວລີປິດບັນຊີ ປິດແລ້ວເປີດໃໝ່ ຫຼືວ່າເອົາສະໝຸດໄປເບີກຢູ່ທະນາຄານ ບໍ່ໄດ້ເດ້ພີ່ນ້ອງ ບໍ່ໄດ້ ເຄື່ອນໄຫວຫຍັງບໍ່ໄດ້ເລີຍ. ບ່າວລີຖາມເພິ່ນແລ້ວ ຊິເບີກ ຊິຖອນ ຊິຫຍັງກໍບໍ່ໄດ້ ຖາມເພິ່ນເບິດແລ້ວ. ຄືເວົ້າງ່າຍໆ ບັນຊີມັນລັອກຢູ່. ມັນເຮັດຫຍັງບໍ່ໄດ້ເລີຍຕອນນີ້ຫັ້ນ ກໍຊິປິດຊິເປີດໃໝ່ກໍບໍ່ໄດ້ ເຮັດຫຍັງບໍ່ໄດ້ຈັກຢ່າງ ມີແຕ່ໄປຊີ້ແຈງໃຫ້ມັນຕົງຕາມທີ່ເພິ່ນຕ້ອງການ ແລ້ວກໍຈັ່ງຊິໄດ້ເນາະ. ຈັ່ງຄ່ອຍວ່າກັນບາດນີ້ພີ່ນ້ອງເອີຍ. ໄປໆ ໄປເບິ່ງຕົວຈິງນຳກັນ ຂັບລົດກ່ອນ ບ່າວລີກໍໄດ້. ໂດຍໆ ໄປ ກຳລັງມາໂຣບິນສັນບາດນີ້ພີ່ນ້ອງເອີຍ. ໄປເບິ່ງກ່ອນເປັນຈັ່ງໃດ. ເອີຍ ເໜື່ອຍໃຈ ລອບທີສີ່ທີຫ້າແລ້ວນີ້ເນາະ ກັບໄປກັບໄປກັບມາຢູ່ ສີ່ຫ້າຖ້ຽວແລ້ວ. ແຕ່ວ່າເຮົາມາກ່ອນໆ ມັນເອກະສານເຮົາບໍ່ຄົບພີ່ນ້ອງ ແຕ່ວ່າເອກະສານຄົບນັ້ນຄືຖ້ຽວດຽວ ເຮົາກັບໄປກັບມາຫາເອກະສານເດ້. ມາເບິ່ງກ່ອນວ່າແນວໃດ ວ່າຊິຕິດເລື່ອງຫຍັງ. ກຳລັງຊິຂຶ້ນໄປ ເປີດຢູ່ບໍ່ວັນເສົາເນາະ? ປິດຕຶ້ມກັນແລ້ວແຫຼະ. ອາຫານ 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 ຂາຍກ້ວຍ. ເສື້ອຜ້າກໍຍັງຢູ່. ຊັ້ນສອງ ຊັ້ນສອງ. ໂອ້ ແວ່ນ. ຂາຍເສື້ອຜ້າຫຼາຍພີ່ນ້ອງເອີຍ ມາຈັດບູດລົດລາຄາອີ່ຫຍັງເຕັມຢູ່ ຜູ້ຄົນກໍຄ່ອນຂ້າງຫຼາຍມື້ນີ້ກໍໄດ້. ເນາະ ໄປ ດຽວໄປເບິ່ງເສື້ອລູກສາວ ຊື້ສາມແຖມໜຶ່ງ ປາດ ແສນປາຍ ຮ້ອຍປາຍ ເອີ 189 ເອີ ໂອເຄ ເປີດຢູ່. ເອີ ເພິ່ນເປີດທຸກວັນ ຂຽນໄວ້ຢູ່ ເປີດທຸກວັນ. ໄປພີ່ນ້ອງ ໄປ ເຈີກັນ. ໂອເຄ ອອກມາແລ້ວຮຽບຮ້ອຍພີ່ນ້ອງເອີຍ ບາດນີ້ກຳລັງອອກມາແຕ່ທະນາຄານ ເບົາລີກໍໄດ້. ໂອ້ຍ ມາ ຊິມາເລົ່າເລື່ອງລາວໃຫ້ພີ່ໃຫ້ນ້ອງຟັງໜ້ອຍໜຶ່ງພີ່ນ້ອງເອີຍ. ຄືເຮົາເອົານີ້ແຫຼະ ສະໝຸດຂອງກະສິກອນໄປຍື່ນເອກະສານນັ້ນແຫຼະພີ່ນ້ອງເອີຍ ຂຶ້ນໄປຍື່ນເພິ່ນ. ໂອ້ຍ ມັນກໍເລີຍ ໃນນີ້ມັນມີໃບ ແປັບກ່ອນກ່ອນ. ມັນມີໃບຫຼາຍຢ່າງ ມາສະຫຼຸບໃຫ້ພີ່ໃຫ້ນ້ອງຟັງ ໃບອີ່ຫຍັງຕ່າງໆ ໃບແຈ້ງຄວາມແຈ້ງຫຍັງກໍມີເບິດ ເບົາລີເກັບໄວ້ຢູ່ ແຕ່ວ່າເອົາມາໂຊໃຫ້ພີ່ໃຫ້ນ້ອງເບິ່ງບໍ່ໄດ້ ມັນຜິດກົດຢູທູບ ກ່ຽວກັບຂອງລາຊະການ. ອັນນ່າ ເບົາລີຂຶ້ນໄປແລ້ວ ຂຶ້ນໄປຄຸຍກັບ ໄປເຊັກເບິ່ງ ເພິ່ນໃຫ້ເຫດຜົນວ່າ ຄືທາງທະນາຄານເພິ່ນນັ້ນແຫຼະ ເພິ່ນແຈ້ງມາວ່າມັນຍັງຕິດນຳເບີ ບາດນີ້ພີ່ນ້ອງເນາະ ແນວອື່ນກໍໂອເຄເບິດແລ້ວ. ເບີເດີມທີ່ເບົາລີເຄີຍໃຊ້ນະ ເຄີຍໃຊ້ເບີເກົ່າທີ່ເຮົາເປີດທະນາຄານແລກໆຫັ້ນ ເຮົາບໍ່ໄດ້ໃຊ້ແລ້ວ ມັນກໍເປັນສອງ ຫຼາຍປີແລ້ວແຫຼະ 3 4 5 ປີແລ້ວບໍ່ ຕັ້ງແຕ່ເຮົາເປີດບັນຊີມານີ້. ແລ້ວບັດນີ້ລະ ເພິ່ນຢາກໄດ້ໃບຮັບຮອງໂຕເບີທີ່ເຮົາເປີດມາຫັ້ນ ເພິ່ນຢາກໄດ້ໃບໂຕນັ້ນມາ. ແລ້ວບັດນີ້ແຫຼະ ເພິ່ນໃຫ້ໄປຂໍ ເພິ່ນໃຫ້ໄປຂໍເບີໃບເອກະສານນະ ສິດຮັບຮອງການນຳໃຊ້ເບີ. ແລ້ວບັດນີ້ເບົາລີເຂົ້າໄປແລ້ວ ເຂົ້າໄປຂໍ ອັນນ່າ ນຳດີແທັກ ເພາະວ່າເປີດເປັນເຄືອຂ່າຍດີແທັກ ໄປຂໍແລ້ວ ເພິ່ນວ່າເບີນີ້ມັນບໍ່ໄດ້ໃຊ້ງານ ແລ້ວມັນຕັດແລ້ວ ບໍ່ສາມາດຂໍໃບຮັບຮອງໄດ້. ກໍເລີຍວຸ້ນບາດນີ້ ແຕ່ເບີໃໝ່ເຮົາກໍຊື້ໃຫ້ມັນຕົງກັນແລ້ວ ໄປແຈ້ງແລ້ວວ່າເບີເກົ່າເຮົາບໍ່ໄດ້ໃຊ້ ເຮົາໃຊ້ເບີໃໝ່ນະ ໄປແຈ້ງຄວາມອີ່ຫຍັງຮຽບຮ້ອຍໄປແລ້ວ ແລ້ວກໍມາແຈ້ງທາງທະນາຄານ. ບັດນີ້ທະນາຄານບອກວ່າມັນມາຕິດຢູ່ໂຕດຽວນີ້ ໂຕເບີເກົ່າ ເບີທີ່ເປີດແລກໆເລີຍນະ ແລະເຮົາບໍ່ໄດ້ໃຊ້ງານແລ້ວ ແລະເພິ່ນຢາກນີ້ ດຽວນີ້ບັດນີ້ລະເພິ່ນຢາກຫາເອົາ ຢາກຫາໃບຮັບຮອງໂຕຂໍ້ມູນເບີເກົ່າຫັ້ນ ວ່າເຈົ້າໃຊ້ເບີນີ້ຈິງບໍ່ຫັ້ນນະ. ແຕ່ວ່າໃນຊ່ວງທີ່ເຮົາເປີດຫັ້ນ ກໍບໍ່ໝັ້ນໃຈ ມັນດົນແລ້ວ ບໍ່ຮູ້ວ່າເພິ່ນເອົາໃບຮັບຮອງໃສ່ຢູ່ບໍ່ ຫຼືວ່າຈັ່ງໃດ. ແຕ່ວ່າບັດນີ້ລະເຮົາໄປຂໍຢູ່ໃນດີແທັກ ຂໍບໍ່ໄດ້ ເບີມັນຕັດຖິ້ມແຫຼະ ເບີມັນໝົດອາຍຸແຫຼະ ເພິ່ນກໍບໍ່ສາມາດອອກໃບຮັບຮອງໃຫ້ໄດ້ນະ ພີ່ນ້ອງເອີຍ. ເພິ່ນກໍເລີຍທຳເລື່ອງສົ່ງໃຫ້ໃໝ່ ບັດນີ້ກໍເລີຍທຳເລື່ອງສົ່ງໃຫ້ໃໝ່. ທາງທະນາຄານເພິ່ນບອກວ່າດຽວຊິສົ່ງໃຫ້ໃໝ່ອີກເທື່ອໜຶ່ງ ຄັນວ່າເປັນແນວໃດກໍຈັ່ງມາເບິ່ງອີກຫັ້ນນະ. ມັນຕິດຢູ່ໂຕດຽວບັດນີ້ ໂຕນຳເບີໂຕດຽວນີ້ ແນວອື່ນບໍ່ມີແລ້ວເພິ່ນວ່າ ກໍຕິດຢູ່ໂຕດຽວ ແນວອື່ນກໍໂອເຄເບິດລະ. ເບົາລີກໍເລີຍວ່າ ກໍເລີຍກໍພາວະນາໃຫ້ມັນໄດ້ ກໍລຸ້ນກັນຢູ່ພີ່ນ້ອງເອີຍເນາະ. ໄປຄຸຍກັບນ້ອງຢູລິ ກໍໄປຄຸຍກັນຫຼາຍເລື່ອງຫຼາຍລາວ ແລ້ວກໍເມື່ອຍພີ່ນ້ອງເອີຍ. ແມ່ນຢູ່ບໍ່ໂຕນີ້ ມັນຄືຕິດແນວນີ້? ນີ້ນະ ເພິ່ນຢາກໄດ້ໃບໂຕນີ້ ນີ້ໆ ໃບຮັບຮອງ ໃຫ້ເບິ່ງຄ່າວໆປະມານນີ້ກໍແລ້ວກັນນີ້. ເພິ່ນຢາກໄດ້ໃບຮັບຮອງໂຕນີ້ນີ້ ໃບ ເພິ່ນຢາກໄດ້ໃບຮັບຮອງໂຕນີ້ ເຫັນບໍ່? ນີ້ ໂຕນີ້ ໃບຮັບຮອງການໃຊ້ສິດ. ອັນນີ້ເບົາລີໃຫ້ເບິ່ງຄ່າວໆ ໜັງສືຮັບຮອງສິດໃນການໃຊ້ບໍລິການທຣູ ເບົາລີໄປເປີດທຣູ ໂຕນີ້ເປັນຕົວຢ່າງໃຫ້ເບິ່ງ. ເພິ່ນຢາກໄດ້ໃບໂຕນີ້ແຫຼະ ໂຕນີ້ເປັນໃບແຈ້ງຄວາມນີ້ ເຮົາໃຫ້ເບິ່ງແລ້ວໂຕນີ້. ແຕ່ວ່າບັດນີ້ລະເພິ່ນກໍບໍ່ຈັກແນວເຮັດ ທາງທະນາຄານເພິ່ນກໍວ່າ ເອີ ມັນເຮັດຈັ່ງໃດຊັ້ນນະ ເຮົາໄປຂໍ ເຮົາຂໍຍົກເລີກເບີກໍບໍ່ໄດ້ ເພິ່ນບໍ່ໃຫ້ຍົກເລີກ. ເຮົາຂໍຍົກເລີກອັນເບີເກົ່າຫັ້ນນະ ທາງທະນາຄານເພິ່ນກໍ ເພິ່ນບໍ່ໃຫ້ຍົກເລີກ. ໂທໄປຂໍຍົກເລີກນຳສູນໃຫຍ່ເພິ່ນ ເພິ່ນບໍ່ໃຫ້ຍົກເລີກ ກໍບໍ່ຮູ້ວ່າຊິເຮັດຈັ່ງໃດຄືກັນ. ໂທໄປຂໍຍົກເລີກນຳຫຍັງ ຄ contact center ບໍ່ ເພິ່ນເວົ້ານະ. ກໍເລີຍຈັກຊິວ່າແນວໃດບາດນີ້ ກໍມີແຕ່ລໍຫັ້ນລະ ພາວະນາ ກໍບໍ່ໄດ້ກໍຮອບໜ້າເຮົາກໍມາອີກ ພີ່ນ້ອງເອີຍ ລຸ້ນເບິ່ງຕົວຈິງນຳກັນ. ເພາະວ່າບັນຫາບັນຊີໂຕນີ້ມັນບໍ່ໄດ້ວ່າສະເພາະອັນທີ່ບ່າວລີມີເງິນຄ້າງຢູ່ໃນຫັ້ນໄດ໋ພີ່ນ້ອງ ມັນໄປຜູກກັບບັນຊີເຟສບຸກຂອງບ່າວລີອີກເນາະ ແລ້ວບັນຊີເຟສບຸກຫັ້ນ ມັນປ່ຽນທະນາຄານບໍ່ໄດ້ ຕ້ອງເອົາທະນາຄານເດີມ ກໍບໍ່ຮູ້ວ່າເປັນແນວໃດຄືກັນ ມັນກໍເລີຍວ້າວຸ້ນເລີຍ ທີນີ້ບໍ່ຮູ້ຊິເຮັດແນວໃດ. ກໍເລີຍບັນຊີທີ່ບ່າວລີມີບັນຫາຢູ່ຕອນນີ້ ມັນຜູກກັບເຟສບຸກ ຮັບເງິນຈາກເຟສບຸກເນາະ ແລ້ວບາດນີ້ເງິນເຟສບຸກເດືອນນີ້ກໍຍັງບໍ່ທັນໄດ້ຊ້ຳ ມັນບໍ່ໃຫ້ປ່ຽນບັນຊີ ມັນກໍຍັງຄ້າງຢູ່ຫັ້ນ ແລ້ວບໍ່ຮູ້ວ່າຊິເຮັດຈັ່ງໃດ. ເງິນເຟສບຸກກໍບໍ່ໄດ້ຫຼາຍດອກພີ່ນ້ອງ ປະມານ 200 ກວ່າຫຼຽນນີ້ແຫຼະ ເງິນເຟສບຸກນະ ປະມານ 8-9 ພັນນີ້ແຫຼະ. ແລ້ວກໍມາແບ່ງກັນກັບອ້າຍເພິ່ນ ອ້າຍຜູ້ເພິ່ນ ອັນນ່າ ບ່າວລີໃຫ້ເພິ່ນເປັນແອດມິນໃຫ້ ເພິ່ນດຶງຄລິບລົງໃຫ້ນະ ກໍແບ່ງໃຫ້ເພິ່ນ ພໍໄດ້ເຕີມນ້ຳມັນຫັ້ນນະ ກໍບໍ່ໄດ້ຊ້ຳ ຕອນນັ້ນກໍໄດ້ ຍັງບໍ່ໄດ້ຢູ່ ບໍ່ຮູ້ຊິເຮັດຈັ່ງໃດ. ໂອ້ຍ ພີ່ນ້ອງເອີຍ ອັນນີ້ນີ້ກຳລັງລໍນ້ອງ ນ້ອງວ່ານ້ອງບຸນມີ ແມ່ນ້ອງຢູລີເພິ່ນລົງໄປຊື້ເສື້ອໃຫ້ລູກສາວເພິ່ນ ລູກສາວເພິ່ນຝາກຊື້ເສື້ອ ນ້ອງຢູລີເພິ່ນຢາກໄດ້ເສື້ອຊຸດສົງການ ເພາະໃກ້ສົງການແລ້ວເດ້. ພີ່ນ້ອງກໍຈັ່ງຄ່ອຍວ່າກັນ ແນວໃດກໍໄດ້. ມີແຕ່ມາແຈ້ງພີ່ນ້ອງປະມານນີ້ແຫຼະ ເລື່ອງບັນຊີພີ່ນ້ອງ ເພາະວ່າບັນຊີມັນມີບັນຫາມານີ້ກໍດົນເຕີບແລ້ວເດ້ ເປັນ 2-3 ອາທິດແລ້ວບໍ ບັນຊີບ່າວລີມີບັນຫາມານີ້ ກໍເບິ່ງກ່ອນວ່າມັນຊິເປັນແນວໃດຕໍ່ໄປ. ມີແຕ່ລໍໃຫ້ຕູ້ເມລາວລໍຢູ່ໂຮງໝໍພຸ້ນ ແລ້ວກໍຊິກັບໄປເບິ່ງລາວ ບໍ່ຮູ້ວ່າເປັນແນວໃດແດ່ ໃຫ້ເອື້ອຍຕາລາວຫັ້ນແຫຼະ ລາວເຝົ້າຢູ່ພີ່ນ້ອງເອີຍເນາະ. ກໍມາແຈ້ງພີ່ນ້ອງປະມານນີ້ແຫຼະ ເລື່ອງບັນຊີເດີພີ່ນ້ອງເດີ. ກໍມີບັນຫາ ມີບັນຫາຢູ່ ມີບັນຫາໂຕເບີບາດ ໂຕນຳເບີ ເພາະວ່າດຽວນີ້ຫັ້ນກໍປົກກະຕິເພິ່ນບັນຊີມ້າ ບັນຊີອີ່ຫຍັງ ບັນຊີເທົານີ້ມັນຫຼາຍ ເພິ່ນກໍ ທະນາຄານເພິ່ນຈັດກົດລະບຽບມາໃຫ້ມັນ ຈີ້ເຂົ້າໃຫ້ມັນຖືກຕາມລະບຽບກົດໝາຍຫັ້ນນະ ໃຫ້ມັນເປັນ ຢ້ານມັນເປັນບັນຊີມ້າ ບັນຊີເທົາ ເພິ່ນກໍ ເພິ່ນຮູ້ສຶກວ່າເພິ່ນຊິເຄັ່ງຄັດແດ່ໜ້ອຍໜຶ່ງເນາະ ແຕ່ກ່ອນເພິ່ນກໍບໍ່ໄດ້ເຄັ່ງປານໃດ. ດຽວນີ້ມັນມີບັນຊີມ້າ ບັນຊີເທົາອີ່ຫຍັງມາຫຼາຍ ແລ້ວເພິ່ນກະຮູ້ສຶກວ່າເພິ່ນເຄັ່ງຄັດຂຶ້ນຫຼາຍນະ ເພິ່ນກະເລີຍແບບລະມັດລະວັງຂຶ້ນ ແລ້ວກະຕ້ອງໃຫ້ລະອຽດຊັດເຈນທຸກຂັ້ນທຸກຕອນອີ່ຫຼີອີ່ຫຼໍໄດ໋ພີ່ນ້ອງເອີຍເນາະ. ບໍ່ຮູ້ຊິວ່າຈັ່ງໃດ ເຮົາກະໄດ້ ກະເຮັດໄປຕາມເພິ່ນຫັ້ນແຫຼະພີ່ນ້ອງເອີຍ ເຮົາຊິໃຈຮ້ອນຫຼາຍກະບໍ່ໄດ້ ໄປຕາມຂັ້ນຕາມຕອນ ມັນມີບັນຫາມາແລ້ວເດ້ ບໍ່ຮູ້ຊິເຮັດຈັ່ງໃດ ກະເມື່ອຍແລ້ວ ບ່າວລີກະໄດ້. ແມ້ແຕ່ເງິນເຮົາເອງກະມັນມີບັນຫາກະຍັງບໍ່ໄດ້ໃຊ້ຊີ້ແຫຼະນະ ຫຼົບໄປຫຼົບມາຢູ່ ກະຕ້ອງຍອມຮັບຄວາມຈິງວ່າມັນເປັນແລ້ວ ເຮົາກະຕ້ອງຫາທາງແກ້ນະ ຊິໂວຍວາຍໄປກະບໍ່ເທົ່ານັ້ນແຫຼະພີ່ນ້ອງເອີຍເນາະ. ເມື່ອຍລະ ຄິດຕຳຕຶ້ງ ມັນຕ້ອງລໍອີກ ບາດນີ້ລຸ້ນອີກ ຄິດມາແລ້ວກະຕຳໃຈ ລໍອີກປະມານ 2 ມື້ ຫຼື 3 ມື້ ປະມານນີ້ແຫຼະ ຮູ້ຜົນ. ບາດນີ້ວັນຢຸດຊ່ຳໃດນີ້ ວັນເສົາ ເພິ່ນກຳລັງສົ່ງເລື່ອງໃຫ້ໃໝ່ ຄັນສົ່ງບໍ່ຜ່ານ ແຕ່ກະຫາວິທີແກ້ອີກ ເພິ່ນຊິວ່າແນວໃດອີກບາດ. ຮະ ຊື້ເສື້ອບໍ່ຮະ? ໃສ່ຫຍັງແຫຼະ? ຮະ XL ຕິ. ອັນນີ້ຊົງໂອເວີອະ ໃຫຍ່ໆ ສະບາຍດີ. ສີດຳຊິງາມກວ່າບໍ່ຈັກເຖາະ ບໍ່ມັກບໍ່? ເປັນຄູ່ນະ. ເອີ ໃສ່ເປັນຄອບຄົວ. ຂໍດູໂຕດຳນະ ມາໃຫ້ກັນເບິ່ງເນາະ. ເອີ ໂຕໃຫຍ່ໆນະ ສີດຳນະຄືຊິງາມກວ່າ. ອັນນີ້ ຊຸດສົງການພີ່ນ້ອງເອີຍ. ເອີ ນັ້ນນະ ໂຕມັກໂຕນັ້ນບໍ່? ມັກໂຕນັ້ນກໍເອົາໂຕນັ້ນ ແລ້ວແຕ່. ນີ້ໃສ່ເລ່ນນ້ຳໄດ້ເລີຍ ໄມ່ບາງ. ກໍແລ້ວແຕ່. ຜ້າດີຄ່ະ ຜ້ານຸ່ມ. ໂຕເທົ່າໃດໂຕນີ້? ໂຕເທົ່າໃດຄັບອັນນີ້? ນີ້ 2,500 ຄ່ະ. ເອີ. ແຕ່ວ່າສີຂາວກໍງາມເດ້ ສີຂາວນຳເອື້ອຍລາວຈຳນະ ບໍ່ ຕົວໃດ ມັນສວຍທັງສອງອະ. ເອີ ຕົວໃດຕົວຍັງໃຫ້ເຈົ້າ? ເອີ ຕົວນີ້ກໍງາມ. ຖ້າຊຸດນີ້ 200 ແຕ່ວ່າຈະໃສ່ໄດ້ບໍ່? ເປັນ ເອີ ເປັນຊຸດບໍ່? ແຕ່ຊຸດນີ້ 200 ໃສ່ບໍ່ໄດ້ ໄປກາງເກງ ກາງເກງ ເກງ. ໂອ້ ມັນເປັນຊຸດເລີຍບໍ່? ແຕ່ໃຫຍ່ກວ່ານີ້ມີນະ. ເອີ ໄດ້ຢູ່ 3X ຢູ່ນະ. ໄດ້ຢູ່ ແຕ່ເສື້ອນະໃຫຍ່ຢູ່. ເອີ ແຕ່ມັນຂະລາຍໄງຕົວຊຸດ. ມາ ອັນນີ້ຄືແບບ ຊິຊຸດໄປຫຼິ້ນສົງການຕິ ສອງສີ ກໍໄດ້ ຫຼືວ່າເອົາ 3X ເລີຍບໍ່ 2X ເລີຍນີ້ ກໍໄດ້ຢູ່ເນາະ ໃຫຍ່ແລ້ວກໍຕົວະໂພດຕິ. ແຕ່ກາງເກງແດ່ບາງ ຂໍອະນຸຍາດ ໄດ້ຢູ່ດອກນີ້ກະ ໄດ້ແລ້ວ ມັນຍືດຢູ່ເດ້. ໄດ້ບໍ່? ກໍຈັ່ງວ່າ ອ້າວ ມັນຍືດຢູ່. ເອີ ເຮົາກະ ຄັນວ່າເອົາແຕ່ເສື້ອໄດ້ບໍ່ລະ ສົມມຸດວ່າ ເນີ້ຍ ອັນນີ້ເບີ 3 ນີ້. 3 ສົ່ງມາເອົາໄດ້ບໍ່? ເອົາໄວ້ໃຊ້ບໍ່? ຍືດບໍ່ ທາງລຸ່ມມັນສົ່ງ? ຍືດເບິດເລີຍບໍ່? ໄດ້ຢູ່ ຂາບໍ່ໄດ້ໃຫຍ່. ນີ້ມັນຊິໄປກ່ອນ. ລອງວັດດູໄໝ? ນີ້ກາງເກງໃຫຍ່ ອັນນີ້ໃຫຍ່ຕົວນີ້. ເອີ ອັນນີ້ສັ້ນ. ອັນນີ້ເບີ 2 ຫຼືເບີ 3? ນີ້ໃຫຍ່ຢູ່. ເອີ ໃຫຍ່ຢູ່. ກໍຖືກດີ 200 ໄປສຸດເລີຍ. ເອີ ໃຫຍ່ຢູ່ຕົວນີ້ ແຕ່ວ່າຄັນເອົາເສື້ອຕົວນີ້ຕິ ອັນນີ້ກໍງາມໄປອີກແບບໜຶ່ງ ອັນນີ້ກໍໄດ້. ຄືເສື້ອຫຼິ້ນສົງການລະພີ່ນ້ອງເອີຍ ໄດ້ຢູ່ບໍ່? 3XL ເອົາຕົວນີ້ກໍໄດ້ ຕົວນີ້ກໍໄດ້. ມັກແບບໃດລະ? ຕົວນັ້ນບໍ່? ມັກແບບໃດ? ນີ້ກໍງາມ. ເອີ ນັ້ນກໍໄດ້ ບໍ່ມີບັນຫາ. ເບິ່ງເສື້ອພີ່ນ້ອງເອີຍ ເລືອກເສື້ອໃກ້ສົງການ ຫຼິ້ນສົງການບ້ານເຮົາລະ. ໄປ ແນວໃດກໍຝາກເປັນກຳລັງຈິດກຳລັງໃຈໃຫ້ແດ່ເດີ ວາລີຂໍໂຕເດີນທາງກ່ອນ ບາດນີ້ມີແຕ່ມາດຳເນີນການເລື່ອງທະນາຄານ ແລ້ວກໍພາແມ່ມາຟອກໄຕເນາະ ກະເຮັດແນວໃດກໍຈັ່ງວ່າກັນ ແລ້ວຊິມາແຈ້ງພີ່ແຈ້ງນ້ອງອີກເທື່ອໜຶ່ງເນາະ. ພີ່ນ້ອງມີຄຳແນະນຳດີໆແນວໃດກໍສົ່ງມາບອກແດ່ເນາະ ພີ່ນ້ອງເນາະ. ພີ່ນ້ອງກໍແນະນຳໃຫ້ໄປທາງສາຂາ ຖ້າມັນບໍ່ໄດ້ອີ່ຫຼີໃຫ້ໄປສາຂາເດີມວ່າຊັ້ນ. ບ່າວລີເປີດອີ່ຫຼີຢູ່ປະທຸມທານີເນາະ ຢູ່ອຳເພີລຳລູກກາບໍ ຕຳບົນຄູຄົດບໍ ເປີດນະ ຢູ່ໝ່ອງດຽວກັນກັບທີ່ເຮັດງານແຕ່ກ່ອນຫັ້ນແຫຼະ ພີ່ນ້ອງເອີຍເນາະ. ປະມານນັ້ນແຫຼະ ຢູ່ແຖວຕະຫຼາດ ໜ້າຕະຫຼາດສີ່ມຸມເມືອງຫັ້ນແຫຼະ ມີຢູ່ກະສິກອນໃຫຍ່ໆຢູ່ຫັ້ນແຫຼະເນາະ. ອັນໃດກໍຈັ່ງວ່າກັນ ຢູ່ດີມີແຮງ ຂໍຂອບໃຈ ຂອບບຸນຂອບຄຸນເປັນຢ່າງສູງ. ແນວໃດຊິມາແຈ້ງພີ່ແຈ້ງນ້ອງອີກເທື່ອໜຶ່ງ ລຸ້ນອີກເທື່ອໜຶ່ງວ່າຊິໄດ້ຫຼືບໍ່ໄດ້ ກໍຈັ່ງຄ່ອຍວ່າກັນ. ສະບາຍດີ ບາຍບາຍ.